ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ବଢ଼ିଆ ଥିବେ, ଆମେ ବି ମସ୍ତ ଅଛେ ପୁରା। ଆଉ ଆଜି ତ ମୁଇଁ ରୁମ୍‌ରେ ହିଁ ଅଛେ, ହେଲେ ମୋର୍ ନାଇଟ୍ ଡ୍ୟୁଟି ଅଛେ। ଆଉ ମୁଇଁ ଇଟା ଗାନା ମାନେ ଟିକେ ଟିକେ ଗାଉଥିଲି, ଇଟା ଭଲ୍ ଲାଗୁଥିଲା, ଟିକେ ଟିକେ ଗାନା ମାନେ ଗାଉଥିଲି। ଏନ୍ତା ହିଁ ମୋର୍ ଭଏସ୍ ତ ଠିକ୍ ନିନ, ଭଏସ୍ କାଣା ତ ଟିକେ ଟିକେ ଦେଖି ଦେଖି ୟୁଟ୍ୟୁବ୍‌ନୁ ଗାନା ମାନେ ଟିକେ ଟିକେ ଗାଉଥିଲି, ବଢ଼ିଆ ଲାଗୁଥିଲା ଗାନା ମାନେ ଯେନ୍ ଗାଉଥିଲି ଯେ। ତ ଆଜି ମୋର୍ ନାଇଟ୍ ଡ୍ୟୁଟି ଅଛେ। ତ ଇଟା ମୁଇଁ ପଖାଲ୍ ପକେଇଲି, ବାସି ପଖାଲ୍ ଖାଇ ସାରିଲିନ, ଖାଇ ଖୁଆ କରି ଇଟା ଅଛେ। ଆଉ 8 ବଜେ ଡ୍ୟୁଟି ଅଛେ, ଆଜିକା ନାଇଟ୍ ଅଛେ, ଫେର୍ କାଲି ଅଫ୍ ଅଛେ ଗୁଟେ। ତ ଅଫ୍ ଅଛେ କାଲି। ତ ଆଜି ନାଇଟ୍ ଡ୍ୟୁଟି ଦେଖମା କେନ୍ତା ଯିବା ଆଜି। ବହୁତ ନାଇଟ୍ ଡ୍ୟୁଟି ତ ହେକ୍ଟିକ୍ ପୁରା ଯିସି ରେ ଭାଇ, ଖତରନାକ୍ ନାଇଟ୍ ଡ୍ୟୁଟି ଆମର୍ ଯିସି। ତ ଦେଖମା ଆଜକା ନାଇଟ୍ କେନ୍ତା ଯାଉଛେ ଯେ। ତ ସବେ ଭଲସେ ହେଇଥିବ। ଆଉ ବର୍ଷା ତମର୍ ଆଡ଼େ ହଉଛେ ଯେ ଟିକେ କମେଣ୍ଟରେ କରବ ତ, କହେବ ତ। ଆମର୍ ଆଡ଼େ ତ ବହୁତ ଜୋର୍ ବର୍ଷା ହଉଛେ ସମ୍ବଲପୁର ଆଡ଼େ। ତ ତୁମର୍ ଆଡ଼େ ନେ ବର୍ଷା ହଉଛେ କି ଟିକେ କହେବ ହେଲା। ତ ବାଏ ବାଏ।